ሓይሳም ወሓይሳት መተቅብለት ቴሌፍዝዮን ኤረትርያ፣ ቃዝረት ሰላመትና አትከበቶ ዲብ እንብል፣ እግል ኩሎም ምእምኒን ክስታን ወእግል ኩሉ ሸዕብ ኤረትርያ እት ቀበት ዐድ ወካርጅ ወፍራስ ቅዋት ድፍዑ አሰናይ ዲብ በዓል ትንሳኤ አብጽሐኩም ወአብጽሕነ እት እንብል፣ እግል ዮም ለዳለ አክባር እለ ሰዓት ለአቀርብ እግልኩም ስሌማን መሐመድ ሰዓድ አና። ከዘ በዐበይ አርእሱ እግል አንብት። ደረሳ ምህነት ላቶም አንፋር 36ይት ደውረት ክድመት ወጠን ደሐረው። ቃይድ መርከዝ ተእሂል ቅዋት ድፋዕ ኤሪትርያ ሜጀር ጀነራል ረመዳን ዑስማን አውልያይ ዲብ ሳዋ ለገብእ በራምጅ ዐማር ሸርሐ። ዲብ ረሙዳ ምዴርየት ምግብ ደንካልያ ከዛን ንኡሽ እግል ብንየት ለአስተብዳ ሽቁል ሰኒ ለአተላለ ህላ። ዲብ ተልአቢብ ወብዕዳት ዐባይ መዳይን እስራኤል አብጠሮት ዘብጥ ወጠለቆት እሱራም ለጠልብ አሴራር ገብአ። ዲብ አቅሊም ሪዮ ዶ ሱል ብራዚል እብ ተርቅ ወሀራያት እርድ 57 ነፈር ከም ሞተው ተሐበረ። ዲብ እንክር ምውዳቅ ጸሓይ አፍጋኒስታን እብ ዝላም ድቅብት ከሰር አዳም ወሙምተለካት ክም ጀሬት ተሐበረ። ተፋሲል አክባር። እት ኩላ ወጠን ምን ለሀለያ መዳርስ ምህነት ሐቆ ለአዳሕረው፣ ዲብ 36ይት ደውረት ክድመት ወጠን እግል መደት ስስ ወሬሕ ዲብ ሳዋ ዋጅብ ምህሮ ዐስከርየት ወስያሰት ነስኦ ለጸንሐው ደረሳ፣ እት ዮም 4 ማዮ ደሐረው። ተፋሲል እሊ ከበር ምን መንሱር ዑስማን ታብዑ። ዲብላ ቃእድ መርከዝ ተእሂል ቅዋት ድፋዕ ኤረትርያ ሜጀር ጀነራል ረመዳን ዑስማን አውልያይ፣ ውቁላም ቃእዲን መርከዝ ተእሂል ክድመት ወጠን፣ አንፋር 36ይት ደውረት ወመደርሲኖም ለሐድረው ዲበ ዓደት፣ መድሕረት እብ ፍዕል ወእብ ነዘር ለደርሰዉ አግቡይ ወበሰር ለለአርኤ ዕፌ ናይር ቀደመው። ሜጀር ጀነራል ረመዳን ዑስማን አውልያይ እት ለአስመዐየ ከሊመት፣ ሕኩመት ወሸዐብ ኤረትርያ ዲብ ሸባባት ወድዋ ለህለው ፊራሮ ገዛፍ፣ አተላላይ ወጠን ወጂል ለለአክድ፣ እብ ኩሉ ጀዋንቡ ባቅዕ ሻብ እግል ረበዮት ለአመመ ክምቱ ሐቆለ ሸርሐ፣ ክል መዋጥን እብ ለመልኩ አምር ወምህነት ዲብ ራትዕ ወቅት እንደ ከድመ ወጀህደ፣ ግራሁ ለህለ ጂል እግል ልሰልም ሕርያን እንዴ ኢገብእ፣ ዋጅብ ወጠንየት ክምቱ አፍሀመ። ዓደት መድሐራት በቃዐት መስኡልየት ወጠንየት ለትረፍዕ ዲባ መናሰበት ተ ለቤለ ቃእድ መርከዝ ተእሂል ክድመት ወጠን ሳዋ ኮሎኔል ደበሳይ ግደ እብ ጀሀቱ፣ ደረሳ ምህሮ ዐስከሪ ወስያሰት፣ ፈዓልየት ሰኔት፣ ወራታት ኬዋ፣ ብንየት ገሮብ ወርያደት ለከምከመ ወራታት እንደ ሰርገለው፣ ዲብ መድሐራት ክም በጽሐው እንደ ሐበረ፣ አዋልድ አንሳት ለአርአያሁ ምራድ ውቁል ወመትሰባል ሐመደ። መድሕረት ህዬ እብ ቃሊ ዐውል ናይ ሹሀዳእ ለትረከበት ወጠን እግል ለዐምሮ ወለዕቆባ እብ ታመት መቅደረቶም እግል ልክደሞ ቀስም ከረው። ውፉይ ወራቲ ሕድሪ ጀጋኑ ስዋኣትና ክኸውን። ውፍይቲ ወራቲ ሕድሪ ጀጋኑ ስዋኣትና ክኸውን። ብስም ስዋኣት ኣብ ቅድሚ ህዝበይን መንግስተይን እምሕል ኣለኹ። ብስም ስዋኣት ኣብ ቅድሚ ህዝበይን መንግስተይን እምሕል ኣለኹ። ለበርናምጅ እብ ዕፈ ዓዳት ወጽበጥ ብዕድ ናይር ዐላ። ዲብ ደንጎባ፣ ዲብ በቃዐት ገሮብ ዐስከርያይ አደብ ወፍዕል ሰኒ ክምሰልሁመ፣ በሰር ወበቃዐት ወቅል እንደ አርአው ለተዐወተው መትደርበት ወአንፋር መርከዝ ተዕሊም ጀዋእዝ ተሀየበ። ነሐምደኪ መንሱር ዑስማን። ቃእድ መርከዝ ተእሂል ቅዋት ድፋዕ ኤሪትርያ ሜጀር ጀነራል ረመዳን ዑስማን አውልያይ፣ ዲብ ሳዋ እግል ልትሰርገል ስታት ጋብእ እግሉ ለሀላ በራምጅ ዐማር ወክፋላት ሽቁል እብላ ከስስ ምስል ለትከስሶም ጀሃት ሀድጋ። ተፋሲል ዲብላ እት ዮም 30 አፕሪል ምስል ቃደት መርከዝ ተእሂል ክድመት ወጠን ለወደዩ ህድግ፣ ሜጀር ጀነራል አውልያይ፣ ዲብ ሳዋ ለትፈናታ በራምጅ ዐማር እግል ልትሰርገል ከምቱ እንደ ሐበራ፣ ዋቅየት ወፋዝዐት መሻረከት ናይ ክል ነፈር እግል ተሀሌ አትፋቀዳ። ዲብ ሳዋ ለአታመማ መአሰሳት ክዳማት እጅትማዕየት እግል አዳለዮት ወለጸንሐ እግል ጠወሮት እብ አሳስላ ፋግራ ስታት ዲብ መደት ቅርብት ብንየት ጥውር ሰከን መደርሲን፣ አትሓያስ መትመዳድ ዐነድር ማይ ጽሩይ፣ ከምሰልሁማ ብንየት ዐነድር ፌሻይ ርሶሕ ለአከምከመ ወራታት ዐማር ከም ልትሰርገል እንደ ሐበራ፣ እግል ልትዐወት ወእብ ሻፍግ እግል ልታመም ዶር ወመሻረከት አንፋር መርከዝ ተእሂል ውቅል ከም ገብእ ደማነቱ አከዳ። ለቃደት ዲብ ረዐዮት ወየመሞት ደረሳ ወሐዳይስ ለልትወዝዖ አንፋር እግል ልታብዑ ለወጅብ አግቡይ ለከስስ መምሬሕመ ለሀባ ሜጀር ጀነራል አውልያይ፣ ዲብ 37ይት ደውረት ክድመት ወጠን ለልትደረው ደረሳ ዐደዶም ለከፌ መዳሊት እግል ልስፌ፣ መስኡልየት ዋልዴን እንዴ ረፍዐው ለሸቁ አንፋር ወመደርሲን ህዬ ደረሳ መርበዮም ዲብ አጽበጦት እምበል ሕላሌ ጅህድ እግል ሊደው ትፋና። መሻርከት ዲብ ለሀበው ረአይ ለተሀየበዮም መሓደራት ሐብሬ ዲብ ሽቅሎም ሰኒ ሴድያይ ኮምቶ ሐቆ ለሐበረው ዱሉያይም ኮምቶም አከደው። ዲብ ረሞዳ ምዴርየት ምግብ ደንካልያ ከዛን ንኡሽ እግል ብንየት ለአስተብዳ ሽቁል ሰኒ ለአተላሌ ከም ሀላ መመቅርሐይ ሽቁል እዳረት ደዋዬሕ ማብራ አሰይድ ዐሊ ኢጋሕሌ ሐበራ። እግል ኤሬናት ለሀበያ ሐብሬ አሰይድ ዐሊ፣ ለአዝያድ 280 አልፍ ምትር ኩቦ ማይ ለጸብጥ ከዛን ከም ተመ፣ እግል እዳራት ደዋይሕ ማብራ ወአፋምቦ ከምሰልሁማ እግል ገሌ ደገጊት ምዴርየት ግብለት ደንካልያ ክደማት ከም ለህይብ እንደ ሐበራ፣ ዔማት ማይ ጽሩይ አዳም ወንዋይ ዲብ አድመኖት ወማይ ከርስ ምድር ዲብ ረዘቆት ዶር ውቁል ክም ለህሌ እግሉ ጌማም ሀባ። ሓክም አቅሊም ግብለት በሐር ቀያሕ ሰፊር መሐመድ ሰዒድ መንታይ፣ እት ዮም 29 አፕሪል እግል ለገብእ ሀላ ሽቁል ወባጽሓ ለሀላ ደረጀት ዲብ ለዐፈ ዲቡ፣ ምስል ለትከስሶም ጀሃት ዲብ ሰፋየት ወበቃዐት ለሽቁል ሀድጋ። ሰፊር መሐመድ ሰዒድ መንታይ፣ ህግያሁ በአተላላይ እሊ ከዛን እሊ፣ ምስላ ቀደም እላ ዲብላ ድዋራት ለትሸቀ ከዛን እንዴ ትወሰከ፣ ዲብ አድመኖት ማይ ቀሱነት ከም ከልቅ ደማነቱ እንዴ ሸርሐ፣ ዲብላ ትሰተታ እግሉ ወቅት እግል ልትመም ለለአትሐዜ ጅህድ እግል ልግባእ ተሐሰባ። ዲብ ምዴርየት ግንዳዕ ወሽዕብ ዓዳት ርያደት ወበራምጅ ብዕድ ለሐቅፈት ሳምን ሸባባት ሰርገለት። መክተብ መሕበር ወጠን ሸባባት ወደረሰ ኤሪትርያ ዲብ ምዴርየት ግንዳዕ ለነዘመያ ሳምን ሸባባት፣ ጅግራ ማዕሉማት ዓማ፣ አምር ክቱብ ወወራታት ፈን፣ ምህዞ ወስናዐት፣ ከምሰልሁመ ዕፌ ስወር ለአከምከመ ቱ ለዐላ። ለሳምን ወዲባ ለአትቀደመ ወራታት ፈዛዐት ወበቃዐት ሸባባት ዲብ ወቀሎት ዶር ዐቢ ከምቡ ለሸርሐ መስኡል ለመክተብ ሻብ ሰላሐዲን ዐሊ፣ ዲብላ መናሰበት ዲብ ሳምናይ ፈስል ዝያድ 90 ምእተይት ንቃጥ ለአምጸው ደረሳ ከም አትናየተው ሐበራ። ክም ክፋል ናይላ ሳምን፣ እግል ደረሳ መድረሰት ፈንየት መሓባር ዲብ ወጠንያይ በራምጅ ዐማር፣ እብ ዓመት ዲብ ወጠን ወወጠንየት ህዬ እብ ፍንቱይ ለረከዘ መሓደራት ከም ተህየባ ለበጽሐተነ ሐብሬ አፍሀመት። እሊ እብ ሸቢህ፣ እት ዮም 27 ወ28 አፕሪል ዲብ ምዴርየት ሽዕብ ሳምን ዓዳት ወርያደት ተናዚም ሸባባት ገብአት። ለሳምን ድራማ፣ ስስዒት፣ ዓዳት፣ ማዕሉማት ዓማ፣ አምር ክቱብ፣ ሽዕር፣ ብድራ፣ ዐጀለት ወብዕድ ለአከምከማ ክም ዐለት ለሐበረ መስኡል መሕበር ወጠን ሸባብ ወደረሰ ኤሪትርያ ዲብለ ምዴርየት ሻብ ሳልሕ ሽፋ፣ ሸባባት እብ ዓመት ደረሰ ህዬ እብ ፍንቱይ መቅደረቶም እብ ኩሉ ጀዋንባ እግል ልወቅሎ ዲብላ ልትሰርገል ወራታት እግል ልሻርኮ ተሐሰባ። ሙዲር ለምዴርየት አሰይድ አቡበከር እብራሂም እትላ ቀደመያ ከሊመት፣ ሸባባት ደረሳ እብ አደብ እንዴ ትበነው፣ እብ መፋህመት ወመትሰባል ዲብ ጋራት ወጠኖም መሻረከቶም እግል ልወቅሎ አትፋቀዳ። ዲብ ደንጎባ፣ ዲብ ኩሉ መጃላት ለተዐወተው ጀዋኢዝ ተህየባ። ምተቅብለትነ ሐቆለ ሐጫር መተዓደይት ሙሲቀት ህዬ ዲብ አክባር ካርጅ እግል ንተዓዴ። መርሐባ ብኩም እብ ድግማን። ዲብ መዲነት ተልአቪቭ ወብዕዳት ዐባይ መዳይን እስራኤል፣ ሕኩመት ረኢስ ውዘራእ ቤንያሚን ናተንያሁ እትፋቅ አብጠሮት ዘብጥ እንዴ ፈረመት፣ እሱራም ለህለው ሕር እግል ልጠለቆ ጅህድ እግል ሊዴ ለልአሰምዕ አሴራር ሰላም ገብአ። እሊ ለአትሐበራ፣ እስራኤል ዲብ ቃዛ ትወድዩ ለህሌት ሻምል ህጁም እግል ተአብጥሩ ወዲብላ ቅጣዕ ራድኢት ሸዐብ እግል ትእቴ እግል ትስመሕ፣ ከምሰልሁመ እሱራም ለህለው እግል ልጠለቆ ለአመመ ህድግ ሰላም ዲብ መዲነት ካይሮ ምስር ለአተላሌ ክም ሀለ ዲብላ ልትሐበር ዲቡ ለሀላ ወቅት ቱ። ምናተ፣ ረኢስ ውዘራእ ቤንያሚን ናተንያሁ እትላ ቀደመዩ ሸሬሕ ሰሕፊ፣ ሕኩመቱ እግላ እብ ሐማስ ቀርብ ለሀላ ጠለባት ክም ኢትትከበቱ ወድሐ። ረኢስ ውዘራእ ናተንያሁ ዲብ ሸርሑ፣ ሐማስ ተአቅርቡ ለህሌት ታምም እንስሓብ ዴሽ ወአብጠሮት ዐመልያት ቅታል ለስሉሕ ሐሽም በክት እንዴ ረክበ፣ እግል እስራኤል እብ ተውሳክ ፈርሀት አምን እግል ልክለቅ ባብ ለአከስት ሰበት ቱ፣ ከብቴ ክም አለቡ ሐበራ። እብ ጀሀት እስራኤል ቀርብ ለሀላ ጠለብ፣ እግል መደት አርበዕ አምዕል አብጠሮት ዘብጥ እግል ለህሌ፣ ከምሰልሁመ እት ሐን መራቀበት ለህለው ፈለስጢንይን ሕር እግል ልጠለቆ ወራድኢት ሸዐብ አስክላ ቅጣዕ እግል ትእቴ፣ እብለ ጀሀት ብዕደት ህዬ፣ ኩሎም እት ሐን መራቀበት ለህለው እስራኤልይን ሕር እግል ልጠለቆ ለልብል ቱ። ምናተ፣ ምስል ለገብእ ሀላ ህድግ ለቀርቦ ሰብ መዝ ሐማስ እትላ ቀደመው ሸሬሕ፣ ዲብ እትፋቅ እግል ልትባጸሕ ለቀድር እስራኤል ዴሻ ምንላ ቅጣዕ እብ ተማመት እግል ትስሐብ ዱሊት ዶል ትገብእ ሌጣ ክምቱ አከደው ከህለው። እብሊ ህዬ ለሰአየት ውቅል ትገብእ ዲቡ ለህሌት ህድግ ፍገሪት ሰኔት እግል ትትረከብ ምኑ ለህሌት መቅደረት ድህር ክምታ ልትሐበር ሀላ። እሊ ክና ዲብ እንቱ፣ ሐማስ ዲብ ግብለት እስራኤል እተ ሀላ መዐሳክር ዴሽ ህጁም ሰዋሪክ ክም ወዴት ወብዝሓም ክም ጃርሐት ዲብ ልትሐበር፣ ሐረከት ሕዝብላህ እብ ጀህታ ዲብ ቅብለታይ እንክር እስራኤል ምን ልውሕዶ 20 ሳሩክ ክም ለክፈት ወዲብ መምተለካት ደማር ክም አጅሬት ሐበረት። እብ ጀሀት ብዕደት፣ እስራኤል ዲብ ቅጣዕ ቃዛ እብ ዓመት ዲብ ረፋሕ ህዬ እብ ፍንቱይ እበ ወዴቱ ህጁም ዐስሮታት ፈለስጢንይን ከም ትቀተለው ለሐበረው ሰብ መዝ ዓፍየት ናይላ ቅጣዕ፣ እብ ዓመት ዐደድ ለትቀተለው ፈለስጢንይን ዲብ ዝያድ 34,600፣ ዐደድ ጁርሓም ህዬ ዲብ 87,000 ክም ትወቀለ ሐበረው። ዲብ አቅሊም ሪዮ ዶ ሱል ብራዚል፣ አምዕሎታት ለአተላሌት ዝላም ድቅብት እብላ አትሌቱ ተርቅ ወሀርአት እርድ ናይላ ሞተው አንፋር ዐደዶም 75 በጽሐ። ዝያድ ሰር መዳይን ናይላ አቅሊም እብላ ጠቢዐተይት ብቆት ከም ደመረያ ለሐበረው ሰብ መዝ ብራዚል፣ ናይ ዝያድ ሰር ሚልዮን ነፈር ቀረቦት ጣቀት ከህረበት ወማይ ጽሩይ ዕጡል ክም ሀላ ሐበረው። መብዝሖም ደማር ለጀራ ዲቦም፣ ዲብላ ድዋር ለህሌት ዔማት ቅወት ከህረበት ሰበት ሀገት አርወሐቶም ለበዴት ክምቶም ለሐበረው ሰብ መዝ፣ እብ ተውሳክ ሀጊግላ ከዛን እግል ኢለአተላሌ ለአፈሪህ ክም ሀላ ሐዘረው። ርኢስ ሉላ ዳ ሲልቫ ዲብላ እብ ክቡድ ለደመራ ድዋራት እንዴ በጽሐ ገብእ ለሀላ ወራታት አንገፎት አርወሐት ወአቀረቦት ራድኢት ሸዐብ እግል ልትሻፈቅ ቀራር ሓለፈ። እትላ ሐልፈት ሰነት ዲብላ አቅሊም እብላ ጀሬት እላ ለአትሸቢህ ብቆት ምን ልውሕዶ 30 ነፈር ከም ሞተው ተቃሪር ለሐብሮ። ሰብ መዝ ብራዚል ዛሂረት ሓለት ጀው ኤል ኒኖ ሰበብ ናይላ ዝላም ድቅብት ለበዝሐ ዲባ ሓለት ጀው ከምታ ሸርሖ ሀለው። ዲብ እንክር ምውዳቅ ጸሓይ አፍጋኒስታን እግል መደት ሰለስ ምዕል ለአተላሌት ዝላም ድቅብት ወለአትሌታ መደረት ምን ልውሕዶ 14 ነፈር ከም ሞተው እግል ሰብ መዝ ናይላ ደውለት እብ አሽሮት ዔማት አክባር ሽኔዋ ሐበረት። አቅሊም ሄራት ወፈራሕ ለዝያድ ለደመረያ ከምተን ለሐበረው ሰብ መዝ አብያት ብዞሕ እብ ሀረአት እርድ ሰበት ደፈና ዐስሮታት እምበል ዕዛል ከም ተርፈው ሐበረው። እትላ ሐልፈ ወሬሕ አፕሪል፣ ዲብ ለትፈናተ አካናት አፍጋኒስታን እብላ ጀሬት እላ ለአትሸቢህ ጠቢዐተይት ብቆት ምን ልውሕዶ 70 ነፈር ከም ሞተው ተቃሪር ለሐብሮ። ዲብ አፍጋኒስታን እግል ዝያድ 20 ሰነት ምስላ አተላላ ወራር አሜሪካ እብላ ልትጻበጥ ለትሸዕተረው ሚልዮናት መዋጥኒን ልሳዕ አስክ ዐዶም ክም የአቅበለው ለሐበረው ተቃሪር፣ ጠቢዐተይት ብቆት ዲብላ ጀረ ዲቡ ለለአተልዩ ከሳር ክም ለዐቤ ለአፍህሞ። ምተቅብለትና አክባር ቀደም አተምም፣ አርእስ አክባር እግል እድገም እግልኩም። ደረሳ ምህነት ላቶም አንፋር 36ይት ደውረት ክድመት ወጠን ደሐረው። ቃይድ መርከዝ ተእሂል ቅዋት ድፋዕ ኤሪትርያ ሜጀር ጀነራል ረመዳን ዑስማን አውልያይ ዲብ ሳዋ ለገብእ በራምጅ ዐማር ሸርሐ። ዲብ ራሙዳ ምዴርየት ምግብ ደንካልያ ከዛን ንኡሽ እግል ብንየት ለአስተብዳ ሽቁል ሰኒ ለአተላሌ ሀላ። ዲብ ተልአቪቭ ወብዕዳት ዐባይ መዳይን እስራኤል አብጠሮት ዘብጥ ወአጠለቆት እሱራም ለአጠልብ አሴራር ገብአ። ዲብ አቅሊም ሪዮ ዶ ሱል ብራዚል እብ ተርቅ ወሀረአት እርድ 75 ነፈር ክም ሞተው ተሐበራ። ዲብ እንክር ምውዳቅ ጸሓይ አፍጋኒስታን እብ ዝላም ድቅብት ከሳር አዳም ወምተለካት ከም ጀሬት ተሐበራ። ሓይሳም ወሓይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ ንሰራሕ።